ມັນນີ້ແຫຼະຄຳ ເອົາພິງຕົ້ນເສົາໄວ້ຢູ່ເຮືອນກະ. ໂອ້ຍເນາະ. ຄົນຄືກັນ ຕ້ອງເບິ່ງຈິດໃຈມັນກ່ອນ. ໂດຍ ວ່າເປັນແນວໃດເນາະ. ໂດຍ ວ່າມັນເປັນຄົນດີຫຼືວ່າບໍ່ດີ ຄືກັນນັ້ນໝົດ. ມີເຫດຜົນເດ້ພີ່ນ້ອງເນາະ. ໂດຍ. ບາງເທື່ອດີແຕ່ໜ້າຕາເດ້ເນາະ. ໂດຍ. ເຮົາຍັງໄມ່ໄດ້ເຫັນຈິດໃຈລາວເຮັດ ເຮົາໄມ່ໝັ້ນໃຈເທົ່າໃດໃນໂຕເຂົາ. ໂດຍ. ຖ້າເຮົາເຫັນແລ້ວ ເຮົາຈະພໍໝັ້ນໃຈໄດ້. ເຮົາຈະພໍໝັ້ນໃຈໄດ້ພີ່ນ້ອງເອີຍເນາະ. ເອົາ ພີ່ນ້ອງເອີຍ ສຳລັບມື້ນີ້ກະເດີນດົງເດີນປ່າເດ້ບາດນີ້ພີ່ນ້ອງເອີຍເນາະ ຕາມຮອຍບ່າວສອນເພິ່ນເຂົ້າມາພີ່ນ້ອງເອີຍເນາະ ມາເບິ່ງຄວາມຂະຫຍັນ ຫຼືວ່າຊີວິດແຕ່ລະມື້ພີ່ນ້ອງເອີຍເນາະ. ລາວມາປູກມັນ ແລະ ປູກກ້ວຍພີ່ນ້ອງເອີຍເນາະ. ເອົາ ມື້ນີ້ບ່າວບຸນກໍມີໂອກາດເຂົ້າມາເນາະ ຕາມຮອຍລົດເພິ່ນມານີ້ພີ່ນ້ອງເອີຍ ປືດໆໄປ ປາດໂທ້ເນາະ ເຫັນແຕ່ມັນເຕັມເອເລ່ຢູ່ພີ່ນ້ອງເອີຍ. ລົດເພິ່ນບັນທຸກໄດ້ຫຼາຍຂະໜາດເລີຍ ລົດເພິ່ນນີ້ພີ່ນ້ອງເອີຍເນາະ ຕ່າງກັບລົດຈັກທົ່ວໄປພີ່ນ້ອງເອີຍ. ເອົາ ກ່ອນອື່ນກະກາບສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງກັນເບິດສູ່ຄູ່ສູ່ຄົນເດີພີ່ນ້ອງເອີຍເນາະ. ພົບພໍ້ກັນຕອນນີ້ກະບັນຍາກາດດີຢູ່ ແຕ່ວ່າຝົນຕົກພີ່ນ້ອງເອີຍເນາະ. ຕອນນີ້ນະມັນຢຸດລົງແລ້ວ ແຕ່ວ່າມັນກໍຍັງດິນປ່ອຍໆ ພີ່ນ້ອງເອີຍເນາະ. ແຕ່ວ່າທາງບ້ານ ປາດໂທ້ ພີ່ນ້ອງເອີຍເນາະ ແຮງ ຖ້າວ່າມີກ້າມີຫຍັງນີ້ດຳນາກໍໄດ້ພີ່ນ້ອງເອີຍ. ແລ້ວກະມື້ເຊົ້ານີ້ກໍແຮງຢູ່ ມາທາງນີ້ກໍບໍ່ຄ່ອຍແຮງປານໃດ ແຕ່ກໍຕົກເລື້ອຍໆເນາະ. ໄປຊະພີ່ນ້ອງ ຈັ່ງໃດກໍໄປເບິ່ງນຳກັນມື້ນີ້ເນາະ ປູກສວນໃດ ມັນຂອງລາວແມ່ນເບິດເລີຍບໍ່ນີ້ພີ່ນ້ອງເອີຍ. ໂອ້ ເນາະ ງາມເລີຍເດ້ນີ້. ໄປໆ ພີ່ນ້ອງເອີຍ ອັນນີ້ປູກຕິດແລ້ວໂຕນີ້ເນາະ ນີ້ ສ່ວນໂຕນີ້ກຳລັງແກ່ມາເນາະ. ອັນນີ້ມາປູກບ່ອນໃດພີ່ນ້ອງເອີຍເນາະ ຫຼືວ່າຈັ່ງໃດ? ອໍ ຕິໂຕ ເຮັດແຮງໄດ໋ ລົດຂ້ອຍລົ້ມນະ. ອໍ ໄປຊ່າງລົດກໍດີແທ້ເນາະ. ໂອ້ ເຈົ້າບໍ່ເຫັນລາວມາອີກນີ້ເດ້ຕຸ. ສະບາຍດີ ໂດຍ ສະບາຍດີ ສະບາຍດີ. ໂອ້ຍ ເອົາມາຫຍັງນົກກະດີແທ້ນີ້? ປາໂຕນີ້ຍັງໜ້ອຍເດ້ຕຸ. ອັນນີ້ກໍແມ່ນບໍ່? ແມ່ນນັ້ນແຫຼະ. ມາບາດດຽວເລີຍບໍ່ນີ້ນະ? ເຕັມຫຼັງ ໂດຍ. ເອົາມາບາດດຽວເລີຍ? ແມ່ນ ອັນນີ້ຂ້ອຍໄວ້ໃຫ້ເຈົ້າເອົາລົງອັນນີ້. ໂອ້ ຂ້ອຍຢ້ານເຈົ້າບໍ່ມີຊັອດ ເນາະ. ເອົາ ເອົາ ໂພດໂພດອກອັນນີ້. ປາດ ລາວມາຈາກພຸ້ນ ແລ່ນລົງໄປຫາລາວນັ້ນ ເຊກະທຶກເນາະ. ໂອ້ ພີ່ນ້ອງເອີຍ ລົດອັນນີ້ລົດສູ້ຊີວິດອີ່ຫຼີອັນນີ້. ໂດຍ. ເນາະ. ນີ້ ຂ້ອຍຂໍອັນນີ້ນຳລາວເດ້ຕຸ. ລາວວ່າເອົາໂລດ ລາວວ່າ. ເອົາຕານບໍ່? ໂດຍ ເອົາໄວ້ເປັນທີ່ລະລຶກ. ເອົາຈັບຂ້ອຍດູ ຂ້ອຍຊິນັ່ງເບິ່ງນີ້. ໂອ້ຍ ມັນເປັນຈັ່ງໃດ? ຊິລົ້ມເດ້ຕຸ ບໍ່ໄດ້ມີຄາຄ້ຳເດ້. ເອົ້າ ເອົາຫຍັງຄ້ຳຊະ? ເອົາລຳມັນຊື່ໆເດ້. ເອີ ເບິ່ງພີ່ນ້ອງເບິ່ງຢູ່. ເອົາລຳມັນຄ້ຳ. ແມ່ນ. ປົກກະຕິເດ້ ເອົາຫຍັງຄ້ຳ? ເອົາລຳມັນນີ້ແຫຼະຄ້ຳ ເອົາພິງຕົ້ນເສົາໄວ້ຢູ່ເຮືອນກະ. ໂອ້ຍເນາະ ໂພດໂພ. ອັນນີ້ຊິເອົາໄປປູກໃສນ້ອງນີ້? ປູກຢູ່ນີ້ ມັນຕາຍ. ໂອ້ ປູກໂຕໃດມັນຕາຍແມ່ນບໍ່? ໂດຍ ເອົາໄປຊຳມັນນະເນາະ. ໂອ້ ໄປຊຳ ເນາະ. ເຂົາວ່າກັດເບິ່ງນີ້ຫວານເດ້ຕຸ. ຮະ? ກັດເບິ່ງນີ້ຫວານ ຂ້ອຍລອງເບິ່ງແລ້ວ. ຫວານບໍ່? ໂດຍ ລອງກັດເບິ່ງຢູ່ທາງປາຍ. ບໍ່ນະ ບໍ່ໄດ້ໂງ່ປານນັ້ນນະ ຂ້ອຍກໍໄດ້. ເອົ້າ ຂ້ອຍກັດຈົນແຂ້ວຂ້ອຍຫັກເລີຍເດ້ຕຸ. ເອີ ເຈົ້າແຂ້ວອ່ອງແຕ່ເກົ່າ. ບໍ່ ຂ້ອຍກັດຢູ່ນະເນາະ. ເອົາ ພີ່ນ້ອງເອີຍເນາະ ມາເບິ່ງວິຖີຊີວິດຂອງນ້ອງເພິ່ນເນາະ ກຳລັງຟັນລຳມັນໄປປູກ. ອັນນີ້ເອົາມາບາດດຽວເລີຍບາດຕິ? ໂດຍ ພ້າກໍມີຢູ່ໃນຕູ້ອັນໜຶ່ງ ມາຕັດ ໂອ້ຍ ລອງເບິ່ງດູ ເນາະ ເປັນຢູ່ບໍ່ເຈົ້າກະ? ເອົາ ເອົາ ມາບາດດຽວເລີຍ. ໂດຍ ມາບາດດຽວເລີຍ. ໂດຍ. ເອົາ ສະບາຍດີເດີພີ່ນ້ອງເນາະ. ໂດຍ ໂດຍ ສະບາຍດີ. ເຮົາຄືບໍ່ຕັດແບບນີ້ມາແຕ່ເຮືອນໂລດ? ບໍ່ ເມືອແຕ່ເອົາຢູ່ສວນເຂົາ. ອໍ ມາແຕ່ສວນເຂົາບໍ່ນີ້ນະ? ໂດຍ. ເຮົາຊື້ເອົາບໍ່ ຫຼືວ່າຈັ່ງໃດ? ອັນນີ້ນະ ແບກເອົາກ່ອນ. ເຮົາບໍ່ໄດ້ຊື້ບໍ່? ບໍ່ ຂໍ ຂໍເອົາ. ໂດຍ. ໂອ້ ເຂົາຊ່ອຍເຮົາ ເຮົາບໍ່ມີຫຍັງ. ໂອ້ ເຂົາຊ່ອຍເຮົາ ເຮົາຊ່ອຍເພິ່ນ. ໂດຍ. ຊີ້ບໍ່? ໂດຍ. ອໍ ເບິ່ງ ໂທດເດີ ເບິ່ງຜ້າພັນ ເບິ່ງນຳລາວກ່ອນ. ອ້າ ເນາະ ໃຫ້ຮອດໃສ ຮອດໃສສວນມັນນີ້? ພຸ້ນຮອດກົກໝາກກະບົກພຸ້ນ. ກົກກະບົກພຸ້ນ. ໝາກກະບົກບ່ອນນີ້ນະ. ອໍ ອັນໄຖໃໝ່ນັ້ນບໍ່ໄດ້ແມ່ນບໍ່? ໂດຍ. ແມ່ນບໍ່ນັ້ນກະ? ບໍ່ແມ່ນ. ບໍ່ແມ່ນ. ຜ້າເງາະນີ້ຄັກອີ່ຫຼີ. ພ້າເງາະ ພ້າຕັດກ້ວຍເດ້ຕູ້. ຄັກເນາະ ພ້າເງາະເນາະ. ໂດຍ. ໃຫ້ເອົາຮອດໃສຮອດໃສນີ້ນະ? ຮະ? ເອົາຮອດໃສຮອດໃສ? ຢູ່ພຸ້ນ. ບໍ່ ອັນຕັດນີ້ນະ ເຮົາຕັດຕັ້ງແຕ່ຊ່ວງໃດຮອດໃສວະ? ປະມານເດືອນໜຶ່ງ ສອງເດືອນ. ບໍ່ ເຈົ້າກໍເວົ້າໃຫ້ນ້ອງມັນເຂົ້າໃຈດີກວ່າ. ນີ້ໆ ຊິເອົາຕັດຖິ້ມຄາໃດຫັ້ນນະ. ຂະໜາດໃດນະນ້ອງ ປະມານໃດ? ສ່ຳນັ້ນ. ອັນນີ້ຖິ້ມບໍ່? ຖິ້ມ. ນີ້ປະມານສ່ຳນີ້. ນີ້ເນາະ. ໂດຍ. ຍາວບໍ່? ເອີ ເອີ ສ່ຳນັ້ນ ພໍດີ ພໍດີ. ພໍດີບໍ່? ໂດຍ. ຈຳກຶກໂລດ. ຕ້ອງເບິ່ງອີກເດ້ຕູ້ວ່າເປັນແນວໃດ. ຮະ? ຕ້ອງເບິ່ງອີກເດ້ວ່າມັນດຳບໍ່ຂ້າງໃນມັນນະ ເຊື້ອລາກິນບໍ່ຊີ້ນະ. ຖ້າມັນດຳກໍປູກບໍ່ໄດ້. ອັນນີ້ໄດ້ບໍ່? ໄດ້ເນາະ. ໄດ້. ເອີ ຂ້ອຍຮຽນວິຊາມາຈາກລາວເດ້. ເອົາ ຫຍັບມາ ອະນາຄົດຂ້ອຍຢ້ານວ່າໄດ້ປູກມັນນະ ກໍຕ້ອງຊ້ອມໄວ້ກ່ອນ. ບໍ່? ໂດຍ. ໂອ້ ໄດ້ປູກຢູ່ແລ້ວ. ແລ້ວອະນາຄົດແນມບໍ່ເຫັນເດ້ເນາະຕູ້. ໂອ້ໂຫ ຟັນພ້າເງາະບໍ່ເປັນ. ເອີ ຄຳວ່າໂຕນີ້ຂາວນີ້ແມ່ນໄດ້? ໂດຍ. ເອີ ເນາະ. ນີ້ ແບບນີ້ລະບໍ່ໄດ້. ຮະ? ນີ້. ໂອ້. ຕາຍ ປູກກໍມັນຕາຍ. ປູກກໍຕາຍໂຕນີ້ເນາະ. ນີ້ກໍຄືກັນ ມັນຕ່າງກັນເດ້ ເບິ່ງກັບໂຕນີ້ຫັ້ນ ມັນຕ່າງກັນໂຕທີ່ມັນປູກໄດ້. ໂຕນີ້ປູກກໍຕາຍ ເພາະວ່າ ໂດຍ ມັນດຳແລ້ວ. ໂດຍ. ເວົ້າງ່າຍມັນເນົ່າແລ້ວເນາະ. ໂດຍ. ໂຕນີ້ເບິ່ງງາມຂາວ. ຕ້ອງເບິ່ງໂຕນີ້ພ້ອມເນາະ. ໂດຍ. ກໍຄືຖິ້ມໂຕນີ້ເນາະ. ໂດຍ. ເລືອກເອົາ ເລືອກເອົາເນາະ. ໂດຍ. ບໍ່ເອົາລົງເບິດເລີຍບໍ່ນີ້? ເອົາລົງໝົດຢ່າງນັ້ນກ່ອນ. ອໍ ເມື່ອຍ ພັກກ່ອນ. ພັກກ່ອນພີ່ນ້ອງ. ໂດຍ. ບຸກອັນນ່າ ສວນມັນເພິ່ນໄດ້ມື້ນີ້. ເປັນຈັ່ງໃດເນາະ? ເບິ່ງ ແຕ່ວ່າສ່ວນຫຼາຍນີ້ມັນກະເລືອກເອົາເນາະ. ໂດຍ. ເພາະວ່າມັນຢາກຕາຍ. ໂດຍ. ຖ້າເຈົ້າປູກກໍມັນກໍຕາຍຄືເກົ່າຫັ້ນລະ. ປູກຕາຍຄືເກົ່າເນາະ. ໂດຍ. ນີ້ຕ້ອງມີຄວາມຮູ້ນີ້ເດ້ ປູກມັນ. ໂດຍ. ມີຄວາມຮູ້ນີ້ບໍ່ໄດ້ເດ້ເນາະ. ປົກກະຕິມາເຮັດກັບໃຜນີ້ນະ? ຜູ້ດຽວ. ຜູ້ດຽວ? ໂດຍ. ພໍ່ບໍ່ໄດ້ມາບໍ່? ບໍ່ໄດ້ມາ ມັນກິນເຫຼົ້າແລ້ວມັນບໍ່ໄດ້ມາ. ກິນເຫຼົ້າແລ້ວບໍ່ໄດ້ມາ. ໂດຍ. ໂອ້ ຖືມັນບໍ່ໄດ້ກິນກໍມັນມາ. ໂອ້ ພໍ່ນີ້ມັກກິນເຫຼົ້າບໍ່? ໂດຍ. ໂອ້ ລາວກິນຄູ່ມື້ບໍ່? ຄູ່ມື້ ມີເງິນ ນີ້ບໍ່ມີເງິນກໍຢູ່ເຮືອນ. ກໍຫາເຮັດຫາຫຍັງກໍກິນ. ແລ້ວເຮັດວຽກກໍບໍ່ມີແຮງ ເຖົ້າແລ້ວ. ເຖົ້າແລ້ວເນາະ. ໂດຍ. ມີແຕ່ກິນຢ່າງດຽວ. ໂດຍ. ກໍທຳຢູ່ ເຮັດໄຮ່ ໄປເບິ່ງໄຮ່ເທົ່ານັ້ນ. ໂດຍ. ອັນນີ້ນີ້ຕ້ອງມາຜູ້ດຽວແຕ່ລະມື້ກໍເນາະ. ແລະອັນນີ້ຖຽງໄວ້ໃສນີ້ນະ? ຄວັນໄຟກຸ້ມໆຢູ່ນີ້. ບໍ່ຮູ້ ຖຽງຄົນແຕ່ມາກະລາຍ ຄົນລາວ. ອໍ ບໍ່ໄດ້ຮູ້ຈັກບໍ່? ຮູ້ຈັກຢູ່. ຢ້ານວ່າເພິ່ນຄົນບ້ານດຽວກັນຊີ້. ບໍ່ແມ່ນ. ບໍ່ແມ່ນຕິ? ໂດຍ. ອໍ. ເພາະຂ້ອຍເຮັດນີ້ກໍຂີ້ດິນລາວໃຫ້ຂ້ອຍເຮັດ. ເອົາດິນລາວບໍ່? ໂດຍ. ເອີ ເຮົາມາຂໍເຮັດບໍ່? ໂດຍ. ເຮັດຈັກເທື່ອແລ້ວນີ້ນະ? ສອງເທື່ອ ສາມເທື່ອແລ້ວ. ອັນເຮັດຢູ່ບ່ອນນີ້ໄດ໋? ໂດຍ. ມີຢູ່ໃສອີກ ນອກຈາກບ່ອນນີ້ນະ? ມີແຕ່ບ່ອນດຽວນີ້. ມັນນີ້ນະ? ອໍ ມີແຕ່ບ່ອນດຽວນີ້. ໂດຍ. ແຕ່ກ້ວຍນີ້ບໍ່ໄດ້ແມ່ນບ່ອນນີ້ເນາະ? ໂດຍ. ຢູ່ທາງໃດກ້ວຍນະ? ຢູ່ປ່າໄກແຫຼະ. ໄກບໍ່ຕອນນັ້ນ? ໂດຍ. ໂຊນນີ້ຈະເປັນໂຊນມັນເນາະ. ໂດຍ. ອີກໂຊນໜຶ່ງຈະເປັນໂຊນກ້ວຍ ພີ່ນ້ອງເອີຍເນາະ. ມາ ອັນນີ້ນີ້ມາຄືມາສຽບໂຕໃດທີ່ວ່າມັນຕາຍເນາະ. ໂດຍ. ໂຕໃດທີ່ມັນຍັງບໍ່ຕາຍກະແມ່ນລອດໄປ ພີ່ນ້ອງເອີຍ. ໂດຍ. ອັນນີ້ນີ້ຂອງເພິ່ນນີ້ນີ້ເນາະ. ໂດຍ. ນີ້ປູກຕັ້ງແຕ່ເດືອນໃດນີ້ນະ? ປະມານເດືອນ 2 ເດືອນ 3 ເດືອນ 2 ເດືອນ 3. ປະມານເດືອນ 2 ເດືອນ 3 ພີ່ນ້ອງເອີຍເນາະ. ອັນນີ້ຄືແກ່ມາບາດດຽວເລີຍ? ໂດຍ. ປ້າ ແລ້ວບ່າວເຜິ້ງເພິ່ນນັ່ງຢູ່ໃສຊະ? ລາວຢູ່ນີ້. ໂອ້ ເຈົ້າໄປເອົາມາ? ໂດຍ. ໂອ້ ແລ້ວຖ້າ. ໂດຍ. ລາວຖ້າຢູ່. ຖ້າຢູ່ນີ້ເນາະ. ໂດຍ. ເບິ່ງ ພີ່ນ້ອງເອີຍ ເບິ່ງກ່ອນ. ເນາະ. ໂດຍ. ເຮົາຕ້ອງເບິ່ງທຸກອັນບໍ່ ຫຼືວ່າຈັ່ງໃດ? ເບິ່ງທຸກອັນລະ ວ່າມັນຂາວບໍ່ຂາວນີ້. ໂດຍ. ອັນນີ້ໄດ້ເນາະ. ໄດ້. ຕ້ອງເບິ່ງທຸກອັນເດ້ເພິ່ນວ່າ. ຄືຄົນຄືກັນ ຕ້ອງເບິ່ງຈິດໃຈມັນກ່ອນ. ໂດຍ. ວ່າເປັນແນວໃດເນາະ. ໂດຍ. ວ່າມັນເປັນຄົນດີຫຼືວ່າບໍ່ດີ. ຄືກັນນັ້ນໝົດ. ມີເຫດຜົນເດ້ພີ່ນ້ອງເນາະ. ໂດຍ. ບາງເທື່ອດີແຕ່ໜ້າຕາເດ້ເນາະ. ໂດຍ. ແຕ່ຈິດໃຈໄມ່ໄດ້ດີ. ສົກກະປົກມາກ. ມີເຫດຜົນໄດ໋ ເວົ້າແນວນີ້ນະພີ່ນ້ອງເອີຍ. ໂດຍ. ເນາະ ບາງຄົນກະໜ້າຕາຄືໂຈນເນາະ. ໂດຍ. ແຕ່ວ່າຈິດໃຈເນາະ. ໂດຍ. ຈິດໃຈດີ ມັນກະມີພີ່ນ້ອງເນາະ ຫຼາຍຮູບແບບ. ໂດຍ. ເນາະ ກະບາງຢ່າງເຮົາກະບໍ່ແນມແຕ່ພາຍນອກເນາະ. ໂດຍ. ລາວຍັງໄມ່ໄດ້ເຫັນຈິດໃຈລາວເຮັດ. ລາວໄມ່ໝັ້ນໃຈເທົ່າໃດໃນໂຕເຂົາ. ໂດຍ. ຖ້າລາວເຫັນແລ້ວ ລາວຈະພໍໝັ້ນໃຈໄດ້. ລາວຈະພໍໝັ້ນໃຈໄດ້ພີ່ນ້ອງເອີຍເນາະ. ເອົາ ຕະຫຼົກ. ລາວປະສົມໄທພີ່ນ້ອງເອີຍ. ໂດຍ. ເນາະ. ລາວເຄິ່ງໜຶ່ງ ໄທເຄິ່ງໜຶ່ງ. ແບ່ງກັນ. ແບ່ງກັນ. ໂດຍ. ລາວຢາກເບິ່ງນຳ ໄທກໍຢາກເບິ່ງນຳ. ເນາະ ນີ້ແຫຼະ ຄືໂຕນີ້ເຮົາຕ້ອງຕັດຖິ້ມກ່ອນພີ່ນ້ອງ. ໂດຍ. ເນາະ ຊັ້ນ ບໍ່ໄດ້ຄືໂຕນີ້ເນາະ. ໂດຍ. ເບິ່ງ. ໄດ້ບໍ່? ໄດ້ໂຕນີ້. ໄດ້ບໍ່ຊ່ຳ? ໄດ້ ຕັດຖິ້ມກ່ອນນີ້ ໄດ້ນີ້. ເປັນນ້ຳຄັກໂຕນີ້ໄວ້ ມັນຂຸ່ນໄວ້ ນີ້ປະນີ້ມັນອ່ອນ ຖ້າປູກແລ້ວມັນຕາຍ. ອໍ ນີ້ອ່ອນ. ໂດຍ. ບໍ່ເອົາຈົນສຸດນະເນາະ. ໂດຍ. ເຮົາຕ້ອງມີຄວາມຮູ້ນຳໃດ໋ ປູກມັນນີ້ກະ ບໍ່ແມ່ນວ່າເອົາຕັດມາ ຕັດມາແລ້ວສຽບໃສ່ ສຽບໃສ່ໂລດ ບໍ່ແມ່ນອີກ. ບໍ່ແມ່ນ. ສຽບທົ່ວທີບແລ້ວມັນຕາຍບາດນີ້. ເຈົ້າກໍຄືເກົ່າຫັ້ນແລ້ວ. ຊິໄດ້ມາສຽບລອບສອງເນາະ. ໂດຍ. ສຽບໄປສຽບມາເມື່ອຍ. ໂດຍ. ອັນນີ້ມາສຽບໃສ່ຈັກເທື່ອແລ້ວນີ້ ຄ່າປູກນີ້? ສອງເທື່ອແລ້ວ. ສອງເທື່ອແລ້ວ. ໂດຍ. ສະແດງວ່າຕອນປູກນີ້ປູກຕັ້ງແຕ່ເດືອນ 1 ເດືອນ 2 ພຸ້ນຈ້ະ. ໂດຍ. ເພາະວ່າເຮົາປູກແຕ່ວ່າເຮົາຖອນແດ່ຊິໄດ້ປູກເລີຍເດ້. ສ່ວນຫຼາຍທາງນີ້ຖອນແລ້ວແມ່ນປູກເລີຍເນາະ. ໂດຍ. ມັນກໍເລີຍຕາຍແດ່. ໂດຍ. ໄດ້ແດ່. ໂດຍ. ເພິ່ນເອີ້ນມັນຫຍັງອັນນີ້ນະ? ຊື່ມັນນີ້ ມັນຫຍັງ? ມັນຂຽວ. ຕົ້ນມັນຂຽວ. ຕົ້ນມັນຂຽວ. ໂດຍ. ຫົວໃຫຍ່ບໍ່ລຸ້ນນີ້ນະ? ຫົວນ້ອຍ. ຫົວນ້ອຍບໍ່? ແຕ່ຫົວກໍໃຫຍ່ກໍໃຫຍ່. ມັນມີລຸ້ນຫົວໃຫຍ່ກວ່ານີ້ບໍ່? ມີ. ຕະແກງນັ້ນ. ຮະ? ຕະແກງນັ້ນຫົວໃຫຍ່. ໃຫຍ່. ໃຫຍ່ເທົ່ານັ້ນເນາະ. ໂດຍ. ອັນນີ້ເອົາມາບາດດຽວເລີຍ ປາດໂທ້ເນາະ. ອັນນີ້ລະຊິເອົາລົງກອງໄວ້ນີ້. ອັນນີ້ນີ້ສຳລັບເອົາມາຊຳຢ່າງດຽວບໍ່? ເອົາມາສ້ອມແຊມຢ່າງດຽວບໍ່? ອັນນີ້ນະ ສ້ອມແຊມຢ່າງດຽວແຫຼະ ຢ້ານບໍ່ພໍແລ້ວນີ້ໜ້ອຍດຽວ. ບໍ່ພໍອີກບໍ່ຊ່ຳນີ້ກະ? ບໍ່ພໍດອກ ຫຼາຍໂພດ ມັນຕາຍຢູ່ໃນຫັ້ນ. ບ່ອນນີ້ເບິ່ງແບບຄືມັນບໍ່ໄດ້ຕາຍ. ບັດເຮົາຍ່າງເຂົ້າໄປພຸ້ນເນາະ. ໂດຍ. ເຮົາຍ່າງໄປພຸ້ນ ເຮົາຕ້ອງປັກໃສ່ ເວົ້າງ່າຍຕ້ອງປັກທີ່ໄວ້ຢູ່ແລ້ວເນາະ. ໂດຍ. ເພື່ອມັນຕາຍບໍ່ລອດອີກໄດ໋ນີ້ນະ. ນີ້ເຮົາປູກມື້ວານນີ້ບ່ອນນີ້. ບໍ່? ໂດຍ. ເມື່ອແຕ່ປູກກ້ວຍ ຕອນແລງກໍປູກນີ້. ໂດຍ. ແລ້ວບັດນີ້ທາງໃດທີ່ວ່າຍັງບໍ່ໄດ້ອັນເຂົ້າໄປ? ຢູ່ພຸ້ນ ຢູ່ພຸ້ນ. ແຕ່ວ່າທາງນີ້ນີ້ຖືວ່າແລ້ວບໍ່ແລ້ວ? ຍັງ. ຍັງຢູ່ ຢູ່ເທິງກໍຍັງບໍ່ແລ້ວ ຢູ່ພຸ້ນໃຕ້ບ່ອນກົກໝາກຂະແລັກຫັ້ນ. ໂດຍ. ຕັດລຳມັນ. ຕອນນີ້ມັນກຳລັງໂຜ່ອອກ. ຄົນເຄີຍປູກນີ້ ເຮົາຈັບມາຈັ່ງຊີ້ກໍບໍ່ແມ່ນແລ້ວນີ້ເນາະ. ໂດຍ. ບໍ່ອອກແລ້ວນີ້ເນາະ. ໂດຍ. ເຮົາຢາກງົງຢູ່ເດ້ ສຳລັບເຮົາບໍ່ເຄີຍປູກ ຈັບມານີ້ ເຮົາຕ້ອງເບິ່ງຄັກຢູ່ບໍ່? ເບິ່ງແຫຼະ. ສົມມຸດແບບນີ້ກໍແນວນີ້ ປູກແນວນີ້ ກໍມັນອອກແນວນີ້ ຈະມັນໄດ້ບໍ່ໄດ້ກົກມັນ. ໄດ້ແຕ່ໃບ. ໂດຍ. ມັນເປັນຢູ່ ແຕ່ມັນໄດ້ແຕ່ໃບນີ້ ມັນແຊກຂຶ້ນອີກ ແລ້ວມັນປູກຄັ້ງນີ້ລະ ກົກມັນບໍ່ໄດ້ອອກປານໃດ. ກະມັນກໍບໍ່ໄດ້ເປັນ ເປັນແຕ່ເຣມັນຊື່ໆ. ແປກເນາະ. ໂດຍ. ມັນກໍຄືຕິດຢູ່ ແຕ່ວ່າມັນບໍ່ເປັນຫົວເນາະ. ໂດຍ. ມັນບໍ່ໄດ້ເປັນກົກມັນ. ມັນບໍ່ເປັນກົກມັນເດ້. ຄືປູກອັນນີ້ນີ້ເພິ່ນບໍ່ໄດ້ໃສ່ຫຍັງເລີຍເດ້ເນາະ. ໂດຍ. ປົກກະຕິຖ້າເພິ່ນອີຫຍັງ ເພິ່ນມີນີ້ເພິ່ນຊິແຊ່ນັ້ນກ່ອນເນາະ. ໂດຍ. ແຊ່ນ້ຳຢາບໍ່? ສ່ວນເຮົາບໍ່ມີຫຍັງຊິແຊ່ຫຍັງໄດ້. ຖ້າເຮົາແຊ່ຕົວນັ້ນນີ້ ມັນເຮັດໃຫ້ຕິດໄວບໍ່ ເດືອນນີ້ນະ? ມັນຕິດໄວ ແລະມັນອອກຜົນໄວ. ແບບວ່າຢາມັນຄຸມຫັ້ນ ແລ້ວໄວ ມັນໃຫຍ່ຂຶ້ນໄວ. ໂດຍ. ສ່ວນເຮົາຈະມີຫຍັງ ຢາຫຍັງກໍບໍ່ມີ. ຄືເວົ້າງ່າຍ ມີແຕ່ທຳມະຊາດເພິ່ນນະ ຢູ່ໃຜກໍຢູ່ພີ້ເນາະ. ໂດຍ. ປູກອັນ ແລ້ວແຕ່ມັນຊິຂຶ້ນນະເນາະ. ໂດຍ. ບໍ່ຂຶ້ນກໍແມ່ນປ່ອຍໄປໃນນີ້. ໂດຍ. ຕົວນີ້ເອົາມາແຕ່ເຫິງບໍ່ຊະຕົວນີ້? ໂດຍ. ມາແຕ່ເຫິງ. ມັນໃຊ້ໄດ້ຢູ່ບໍ່? ໃຊ້ໄດ້ໝົດ. ແຕ່ວ່າຕ້ອງເລືອກເອົາວ່າລຳໃດມັນນັ້ນເນາະ. ໂດຍ. ລຳໃດທີ່ມັນບໍ່ງາມກໍຖິ້ມມັນ. ລຳມັນບໍ່ໃຫຍ່ເນາະ. ໂດຍ. ມັນບໍ່ໃຫ້ເຮົາປູກ. ຄືມັນຊິຕາຍແລ້ວກໍມັນບໍ່ໃຫ້ເຮົາປູກ. ຄືຕົວໃດລຳມັນໃຫຍ່ນີ້ປູກຕິດໄວເດ້ເນາະ. ໂດຍ. ມັນກໍບໍ່ຢາກຕາຍນີ້. ໂດຍ. ລຳມັນໃຫຍ່ນີ້ ລຳງາມ. ຕ້ອງເລືອກເອົາລຳງາມ ຄືລຳໃຫຍ່ແບບນີ້ເນາະ. ລຳໃຫຍ່ລຳມົກ. ໂດຍ. ຄືຊິບໍ່ຕາຍງ່າຍແບບນີ້. ໂດຍ. ຕ້ອງເລືອກຄັກແນ່ເດ້ພີ່ນ້ອງ. ຮຶບ ນີ້ເນາະ ຝົນກໍຊິຕົກ ອຶບ ປັນເປາະໆ ນີ້ແຫຼະ. ອັນນີ້ກໍນີ້ເດ້ ຍັງບໍ່ທັນໄດ້ເອົາລົງເນາະ. ອັນນີ້ຄືມັນຄ້ຳ ມັນວ່າອັນນັ້ນໄວ້ຊື່ໄດ໋ນີ້ນະ ຕົວນັ້ນຊື່ ແຕ່ຄືບໍ່ມີອັນໂຕຄານນີ້ລົ້ມແລ້ວນີ້ເນາະ. ໂດຍ. ຖືວ່າເປັນລົດທີ່ວ່າບຸກເບີກເນາະ. ໂດຍ. ສຸດໆ ເລີຍແຫຼະ ລົດຄັນນີ້ ເຮັດໄປໄຮ່ໄປສວນ ໄປຮົ້ວໄປສວນເນາະ. ໂດຍ. ຄືມາຈັ່ງຊີ້ນີ້ແມ່ນບໍ່ໄດ້ຖືຫຍັງມາເນາະ ຖືມາແຕ່ນ້ຳເນາະ. ໂດຍ. ມັນໃກ້ແດ່ເນາະ. ໂດຍ. ຖ້າໄປໄກກວ່ານີ້ແມ່ນຖືເຂົ້າໄປບໍ່? ຖື. ຄືໄປສວນກ້ວຍສວນຫຍັງ? ຖື. ໄປຖືກໍຫິ້ວເຂົ້າພໍແຮງແລ້ວ. ບໍ່ໄຫວເດ້ເນາະ. ໂດຍ. ຄືອັນນີ້ນີ້ຮອດຕົ້ນບົກນັ້ນບໍ່? ໂດຍ. ແລ້ວອ້ອມໄປໃສ ຮອດມາທາງນີ້? ໂດຍ ອ້ອມເລີຍ. ອັນຂາຍປີທີ່ແລ້ວນີ້ໄດ້ຈັກລ້ານ? ໄດ້ 10 ລ້ານ. 10 ລ້ານ 10 ລ້ານນີ້ ເຮົາລົງຕົ້ນທຶນລົງເທົ່າໃດນີ້? 3 ລ້ານ 6 ຟອດນີ້. ຟອດນີ້ 3 ລ້ານ 6. ໂດຍ. ແລ້ວກໍແປງລົດ ຊື້ເຂົ້າກໍໝົດ. ຟອດກໍ 3 ລ້ານ 3 ລ້ານ 6 ແສນ. ແລ້ວຍັງ 6 ລ້ານ ຊື້ເຂົ້າ 3 ລ້ານ 3 ລ້ານ 6. ອັນເຈົ້າຊື້ອັນເຂົ້າເປັນເຂົ້າເປືອກອັນໃນເຮືອນບໍ່? ໂດຍ ໝົດແລ້ວນີ້. ເອີ ມັນຕອນເຈົ້າຂາຍນີ້ມັນໂລເທົ່າໃດຕອນນັ້ນ ມັນ? ໂລ 1000. 1000. ໂດຍ. ມັນໄດ້ນ້ອຍເນາະ. ໂດຍ. ຄືປີທີ່ແລ້ວນີ້ມັນແພງກວ່ານີ້ຢູ່ລາຄາມັນ ແຕ່ວ່າປີຊິມານີ້ກໍຍັງບໍ່ຮູ້ວ່າຊິຖືກຫຼືແພງເນາະ. ໂດຍ. ເນາະ ຟັງເບິ່ງ ກໍຄືມັນບໍ່ລົງແນ່ນີ້ ຊິໄດ້ຫຼາຍຢູ່ພີ່ນ້ອງ. ໂດຍ. ອັນນີ້ມັນບັດລົງຫຼາຍເນາະ. ໂດຍ. ທາງນັ້ນກໍຟັນເປາະໆ ລາວນອນນີ້ເລີຍເດ້ເນາະ. ໂດຍ. ນີ້ພີ່ນ້ອງ ເຮືອນເພິ່ນ ຖຽງນາເນາະ ນອນ ຕອນແລງແລ້ວລາວເມືອ. ບໍ່? ລາວຂີ່ລົດຈັກ. ອໍ ແຕ່ບໍ່ແມ່ນ ບໍ່ເປັນຄົນລາວລຸ່ມບໍ່? ບໍ່ແມ່ນ. ຮະ? ບໍ່ແມ່ນລາວ. ຄົນອັນລາວເທິງຄືກັນນີ້ບໍ່? ບໍ່ແມ່ນລາວເທິງ. ລາວລຸ່ມບໍ່? ໂດຍ. ອໍ ແຕ່ວ່າເພິ່ນມີສວນມີໄຮ່ ເພິ່ນມາເຮັດຢູ່ນີ້ເນາະ. ໂດຍ. ສອງສາມສວນພຸ້ນເຂົາ. ຂອງລາວແມ່ນບໍ່? ໂດຍ ກວ້າງກວ່ານີ້ອີກຢູ່ລຸ່ມ. ເຮົາສວນດຽວນີ້ກະເອົາບໍ່ໄຫວແລ້ວ ສູ້ຜູ້ດຽວ. ສູ້ຜູ້ດຽວບໍ່ໄຫວ. ໂດຍ. ກະສູ້ຕໍ່ໄປ ອົດທົນເອົາ. ບໍ່ເຮັດບໍ່ໄດ້ເນາະ. ໂດຍ. ຍິ່ງເຮົາບໍ່ເຮັດມັນ ຍິ່ງເຂົາເວົ້າວ່າເຈົ້າຂີ້ຄ້ານ. ເຂົາໄດ້ຕົ້ນມັນແລ້ວໂຕບໍ່ໄດ້. ໄດ້ກະຢ່າ ໜ້ອຍດຽວກະຢ່າ ສູ້ຕໍ່ໄປ. ໄດ້ສ່ຳໃດກໍ ເຮົາຫົວໃຈລູກຜູ້ຊາຍຕ້ອງໄມ່ຍອມຖອຍ. ເຖິງເຮົາຈະໄມ່ມີ ແຕ່ເຮົາກໍຕ້ອງສູ້ຕິ. ໂດຍ ເຮົາກໍຕ້ອງສູ້ ອົດທົນ. ອົດທົນພີ່ນ້ອງ ແມ່ນຄວາມແຫຼະເນາະ ເຮົາບໍ່ມີ ເຮົາບໍ່ເຮັດ ມັນຍິ່ງບໍ່ມີເນາະ. ໂດຍ. ພີ່ນ້ອງເອີຍ ພໍເຂົ້າໃຈຢູ່ດອກເນາະ ຄົນເຮົາຖ້າບໍ່ສູ້ມັນກໍບໍ່ໄດ້ ບໍ່ເກີດຜົນເນາະ. ໂດຍ. ບໍ່ມີໃຜຊ່ອຍເຮົາໄດ້. ໂດຍ. ເລື່ອງນີ້. ແມ່ນ. ຖ້າເຈົ້າດຸເຈົ້າໄດ້. ນີ້ຄືເຮັດຜູ້ດຽວ ປູກຜູ້ດຽວ ຍາມຖອນເດ້ ຍາມເວລາເຮົາຖອນນີ້ນະ ເຮົາຫາແຮງບໍ່? ຫາແຮງ ໄປຫາແຮງເຂົາຄູ່ມື້. ອໍ ບໍ່ພັກ. ເວລາເພິ່ນ ເຮົາກໍຕ້ອງໄປເພິ່ນຄືກັນ. ໂດຍ. ຕ່າງຄົນຕ່າງຫາແຮງກັນເນາະ. ໂດຍ. ເອົາແຮງກັນ ສ່ວນຫຼາຍທາງນີ້ນີ້ ເພາະວ່າມັນບໍ່ຫຼາຍ ແລ້ວບັດນີ້ເຮົາຊິຈ້າງມັນກໍບໍ່ໄດ້ເນາະ. ໂດຍ. ຄືຜູ້ທີ່ວ່າເພິ່ນເຮັດມັນຫຼາຍໂດຍສະເພາະນີ້ເພິ່ນຈ້າງເນາະ. ໂດຍ. ຄັນຈ້າງໂລລະພັນກໍບໍ່ໄດ້ຈັກກີບແລ້ວເຈົ້າ. ມື້ເຂົາເອົາ 150,000 ມື້ລະແສນເຂົາເອົາ 30 ຄົນກໍ 3 ລ້ານແລ້ວ. ບັດມັນ ບັດອັນໂລລະພັນ. ໂດຍ ລົງ ຊ່ຳມັນວ່າຖອນຖິ້ມຊື່ໆນະເນາະ. ໂດຍ. ຄຳຄືຈ້າງນີ້ເນາະ. ໂດຍ. ກັບຍັງຊື້ອາຫານກິນໃຫ້ອີກ. ໂດຍ. ຊື້ນ້ຳຫວານໃຫ້ເຂົາອີກ. ບໍ່ແມ່ນວ່າຫຼາຍແນວເດ້. ເຖິງເຂົາຊິໄປນັ້ນໄປນີ້ ແລ້ວເຈົ້າຍັງຊື້ອີກ ນ້ຳຫວານໃຫ້ເຂົາ ຊື້ອາຫານກິນອີກ. ອາຫານກິນກໍທັງປະມານ ແຕ່ເຊົ້ານີ້ກໍປະມານໄດ້ລະ 500,000 ກິນນະ. ຄົນແບບວ່າມັນຫຼາຍຫັ້ນ. ໂດຍ. ຊື້ຊີ້ນຊື້ຫຍັງ. ໄປ 12 ໂມງອີກ ລະກິນອີກ. ທຸກຢ່າງແຫຼະເນາະ. ໂດຍ. ຫາເຫື່ອຫາແຮງ. ໂຕບໍ່ໄດ້ອອກແບບນັ້ນ ໂຕວ່າເຂົາເວົ້າວ່າເຈົ້າຂີ້ຖີ່ແທ້. ເຂົາເຮັດຊ່ອຍເຈົ້າ. ຕ່າງຄົນຕ່າງຫາກັນເດ້. ໂດຍ. ທີ່ເຮົາ ຕອນເຮົາໄປເພິ່ນ ເພິ່ນກະແບບນັ້ນເນາະ. ໂດຍ. ຂໍແຄ່ມີກຳລັງໃຈກໍພໍ. ໄມ່ໃຫ້ເຂົາວ່າອະໄລໃນຕົວເຮົາ. ນີ້ແຫຼະພີ່ນ້ອງເອີຍ ຊີວິດໄວລຸ້ນມັນກະຫາຍາກເດ້ ທີ່ຊິເຮັດຜູ້ດຽວເນາະ. ອັນນີ້ບໍ່ມີຜູ້ເຮັດນຳ ກໍຕ້ອງເຮັດຜູ້ດຽວເນາະ. ໂດຍ. ເຮັດຈັ່ງໃດພີ່ນ້ອງເອີຍ. ໂອ້ ທາງບໍ່ຈັນພີ່ນ້ອງເອີຍ ອ້ວນໆຢູ່ກົກກ້ວຍພຸ້ນ. ໂອ້ ເນາະ ລາວກຳລັງຊິເອົາຕົ້ນກ້ວຍພີ່ນ້ອງເອີຍ ນະ. ເອົາ ຖືວ່າມື້ເຊົ້າກິນອີ່ມກິນເຕັມເນາະ. ໂດຍ. ບໍ່ໄດ້ເຂີນຕິເຊົ້ານີ້ ປົກກະຕິ. ໂດຍ. ຖືວ່າ ເຂີນຢູ່ ແຕ່ຢາກເມືອບ້ານ. ຢາກເມືອບ້ານ. ໂດຍ. ຢາກເຮັດວຽກໃຫ້ມັນແລ້ວ ວຽກເຮົາຍັງບໍ່ແລ້ວ ແຕ່ບັດໄປທົ່ວທີບທົ່ວໄປ ມັນບໍ່ໄດ້ ເຮົາແບບວ່າເຮົາຢາກເມືອອີ່ຫຼີ. ຢາກມາພີ້ເນາະ. ໂດຍ. ເຮົາມາຢູ່ພຸ້ນ ເຮົາຢາກຊິໄປຊ່ອຍເຂົາ. ແ ໄປແລ້ວມັນບໍ່ໄດ້ມີຫຍັງ ເຮົາຢາກມາເນາະ. ໂດຍ. ຢາກມາເຮັດມັນຕົ້ນ ມັນຕົ້ນ. ໂດຍ. ປູກກ້ວຍ. ພໍເຂົ້າໃຈຢູ່ດອກ ເພາະວ່າວຽກນ້ອງເພິ່ນເຮັດຊຸມື້ເນາະ ຊິໄດ້ຊີວິດປະຈຳວັນເນາະ. ໂດຍ. ອັນນີ້ຄືຊຸດນີ້ ຊຸດປະຈຳ ອັນນີ້ເລີຍນະເນາະ ຊຸດນີ້ ຊຸດອອກປ່າເລີຍນະເນາະ. ໂດຍ. ອອກສວນມັນເລີຍນະ. ໂດຍ. ໃສ່ແຕ່ຊຸດດຽວເລີຍເດ້ ເພາະວ່າເປັນຊຸດທີ່ວ່າມາແຕ່ຮົ້ວ ແຕ່ໄຮ່ແຕ່ສວນເນາະ. ໂດຍ. ຄັນຊິໃສ່ຫຼາຍອັນຍັງເປື້ອນໄປຫຼາຍເນາະ. ໂດຍ. ແບກກ້ວຍຍິ່ງແຍະ ອັນນີ້ເລີຍນະນີ້. ໂດຍ. ແບກກ້ວຍນີ້. ໄປຊະເນາະ ໃຫ້ນ້ອງເພິ່ນເຮັດອັນນີ້ກ່ອນພີ່ນ້ອງເອີຍ. ໂດຍ. ໂດຍ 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 ໄປ ສະບາຍດີເດີນ້ອງເດີ. ສະບາຍດີ ໂດຍ ສະບາຍດີ ເນາະ. ມື້ນີ້ກໍຕາມມາ ໂດຍ ສວນປ່າມັນເພິ່ນພີ່ນ້ອງເອີຍ. ໂດຍ. ສວນມັນສຳປະຫຼັງເນາະ. ອັນນີ້ຜູ້ບ່າວໄລ່ມັນເນາະ. ໂດຍ. ບໍ່ແມ່ນຜູ້ບ່າວໄລ່ອ້ອຍເດ້ພີ່ນ້ອງເອີຍເນາະ. ໂດຍ. ຈັ່ງໃດກໍສູ້ໆເນາະ. ໂດຍ. ເອົາ ພີ່ນ້ອງເອີຍ ໄດ້ເດີ ໂດຍ ທຸກຄົນ ຂໍໃຫ້ກົດໄລກົດຊັບສະໄຄຣບ໌ໄວໆເດີ. ໂດຍ ໂດຍ ໂດຍເນາະ. ຂໍໃຫ້ມີກຳລັງໃຈເດີ ຄອມເມັນມາເດີ. ໂດຍເນາະ. ເອົາ ພີ່ນ້ອງເອີຍເນາະ ຕາມມາ ຫຼັງຈາກອັນວ່າໄປເຮືອນຕູ້ອອເລຍ ພີ່ນ້ອງເອີຍ. ນີ້ແຫຼະ ແກ່ມັນມາເຕັມຢູ່ ທັງໜ້າທັງຫຼັງ. ອັນນີ້ກໍເຕັມ ອັນນີ້ກໍເຕັມ. ໂອ້ ເນາະ ພີ່ນ້ອງເອີຍ ເນາະ. ສະ ພີ່ນ້ອງເນາະ ສຳລັບຄລິບນີ້ ບ່າວບຸນກໍລ່ຳລາເດີ ສະ ພີ່ນ້ອງເອີຍ. ພົບເຈີກັນໃໝ່ ຂອບບຸນຂອບຄຸນພໍ່ແມ່ພີ່ນ້ອງ ຫຼື FC ທີ່ເຂົ້າມາຕິດຕາມ ແລະ ຮັບຊົມ ຄອຍໃຫ້ກຳລັງໃຈໂດຍຕະຫຼອດມາ ພີ່ນ້ອງ. ໄປແລ້ວພີ່ນ້ອງ ສະບາຍດີ ໄປ.